ትረይም ወቀረብ ነገኩም ቴሌቪዝዮን ኤርትርያ ትታብዕ ለሌኩም ሓይሳም ወሓይሳት መጣብላትና። አሰላሙ ዓለይኩም። ምን እንዴት ሌና እግል ዮም ሴት ድሉ ኢላል አክባር እንቀድምልኩም። አክባር ለቀድምልኩም መሐመድ ጅመ መሐመድ ዑመር አና ካሰልፍ አባይ ርእሱ። ውዛረት ተዕሊም ጌማም ሰነት 2018 ወደየት ናይ እላ ሰነት እላ በራምጅ ሽቅልየት ተነት። ተዕሊም ግብረት ለጋፊ ራሮ ፍድሂት ዕውትት ክምሰል አለት ቀየማ። እት አቅሊም ምግብ ሕርያን ልጃን ዕሪት መሓክም ድግጊት ገብላ። ኔቶ ወሩስያ ፈርጎም እግል ዐጅቦ ለገብአ ህድግ እምበል ነቲጀት ተማ። ብራዚል ዲአካን ታዕዲን ለሀጋ ከዛን 300 ነፈር ምክራዮም ትቀወየት። ዳቮስ ዘጋባ ዐላ እቅትሳድ ብዝሓት ድወል እትፋቅየት ትጃረት ሕበር ወደያ። ውዛረት ተዕሊም ዲብ ዮም 24 ወ25 የናይር ዲብ አስመራ ዲበ ወድየት እጅትማዕ ፈዓልየት በራምጅ ሰነት 2018 እመ ጆብ ለዐለ ስታት ሐቆ ለቀየማት ናይ እለ ሰነት በራምጅ አሽቅልየት ተነት። ወዚር ተዕሊም አሰይድ ሰመረ ርእሶም ዲበ ቀደማይ ከሊመት ዲብ ወርሕ ኦጎስት ሰነት 2018 ለገአ ናይ ሰር ሰነት ተቅይም ወእሊ ተቅይም እሊ ዲብ መራሕል ኩፉል ምን መዓላ ክልኢቱ እግል አሳንዮት ላት መሳና ከደማት ተዕሊም ለአህመ ሰበቱ ስታት እመ ጆብ ፈዓልየቱ ወአሕዋን ወብቆዕ ጀዋንቡ እብ ዋጅብ ቀየሞት ምህም ክምሰል ትሸርሐ። ምን ክፍለ ሰነት 2017 መሻረከት ታመት ናይ ኩለን ጀሃት ውዛረት ተዕሊም ገብእ በጻንሐ ወራታት ተቅይም ወስታት ንዛም ተዕሊም ምን ሰነት 2018 እስክ 2022 ለሰርገል ወራታት እግል አሳስ ለከረ ወሳይቅ ዱሉይ ክምሰል ሀላ እንደ ሐበረ ወዚር ሰመረ፣ ወሳይቅ ዓም ተዕዲል ንዛም ተዕሊምማ ዲብ ደረጀት ተሚም ክምሰል ሀላ አፍሀማ። ዲበ መስኡሊን አቅሳም ለትቀደመ ተቃሪር፣ ዐመልየት ደሪስ ወአድረሶት እግል ትደቀብ ለአማማ ለትፈናተ ተእሂላት ወድራሳት ክምሰል ገአ፣ ናይ ለትፈናተ ደረጃት አክትበት ህግያ እም ክምሰል ጠብዐ፣ መምርሕ አድረሶት ተዕዲል ክምሰል ገአቱ፣ መትመዳት ተዕሊም እግል ሊዚድ ለትፈናተ አትፋዝዖት ክምሰል ገአ፣ ራዕዮት አጀኒት ለከስስ ዲብ ዋልዴን ለረከዘ አትፋዝዖት ክምሰል ገብአመ፣ ተክምስሌው አዳልዮት አላት መዓልም ወብዕድ ወራታት ዐባይ ክምሰል ሰርገለ ሐበረ። አክትበት ዲብ መዳርስ ዲብ ወቅቱ በጽሕ ሰበት ይሀላ፣ ዲብ ገሌ ተእሂል መራጅዕ ለገብእ ክቱብ ኢመዳላዩ፣ ዲብ ሱዳን ዲብ በሀለያ እብ ንዛም ተዕሊም ኤረትርያ ለገይስ መዳርስ ለሳድፍ ናይ ወቀት ተዕሊም ኢመሳዋይ ወብዕድ ክም መሕለኪት ወድዕፍ እንደ ትፈረጋ እም ምሽተርከት ተሀደገቶም። እደንጎበ ህዬ በራምጅ ሰነት 2019 እግል ምሽተርከት እንደ ሸርሐ እግል ፈዓልየቱ ሕበር እግል ልክደሞ ፊነት ቀደመት። እብ ደረጀት ወጠን ምን ዮም 21 እስክ 30 ኖቨምበር ሰነት 2018 ለገአ ፊራሮ ፍድኢት ሮቤላ ወኒፎ ተክምስሌመ ተውዜዕ ቪታሚን ኤ ዲብ አቅሊም ግብለት እብ መዓወነት ሸዐብ ወመአሰሳት ሕኩመት ዕዉት ክምሰል ዐለት ቀየመ። ዲብ ዮም 25 የናይር ዲብ መዲነት ድባርዋ ዲብ በገአ እጅትማዕ ዲብ ፈርዕ ውዛረት ዓፍየት አቅሊም ግብለት መመቅርሐ በራምጅ ፍድኢት አሰይድ ክብሮም ተስፈማርያም ዲብ አቅሊም ምን 9 ወርሕ እስክ 15 ሰነት ለዓማሮም ዝያድ 300,000 ጅና ድድ ሕማም ሮቤላ ወኒፎ ክምሰል ፈደው፣ ዝያድ 96,000 ምን 6 ወርሕ እስክ 5 ሰነት ለዓማሮም አጀኒት ህዬ ቪታሚን ኤ ክምሰል ነስአው፣ እሊ ህዬ ዝያድ 96 ምእታይት ናይለ ስታት ክምሰል ትሸርሐ። ለፍድኢት ዲብ ደጊት ወቀወሺ እግል ትብጻሕ እዳረት መዳርስ፣ መሓብር ወጠን ወአንፋር ምጅልስ መሻረከቶም ዛይደት ክምሰል ዐለት እንደ ሸርሐ፣ ዋልዴን ዲብ ተሐደደ ወቅት ወአካን ፍድኢት ሐዲሮም ዲብ ሰርገል በራምጅ ዶር ዐቢ ክምሰል ዐለ እግሉም አፍሀመ። መስኡል ፈርዕ ውዛረት ዓፍየት አቅሊም ግብለት ዶክተር አማኑኤል ምሕረተአብ እብ ጀህቱ፣ ለመደት 10 አምዕል ለገአት ፍድኢት ወዲበ ለትረአ ፈሀም ወመዓወነት ዲበ መጽእ ወክድ ዲበ ልሰርገል በራምጃት ተጃርብ ንሱእ ምኑ ክምሰል ሀላ ህዬ አብርሀ። እተ ፊራሮ መጋድዕት መዋሰላት፣ እትሳላት፣ ዋድሐት ለኢገብአት ሐብሬ እሕሳእያት እብ ሰበት ስካን ወኢመትወጣይ መካሪት ምድር ምነ አግደ መሕለኪት ክምሰል ዐለ ህዬ አከደ። እዳረት አቅሊም ግብለት ሙዲር ዓም ከደማት እጅትማዕየት አሰይድ ቀልአብ ተስፈስላሴ ዲበ አስመዐየ ከሊመት፣ ቀደም እለ ለገብእ አትፋዝዖት ወዲብ ሀለዮት ሐብሬ ዋድሐት ወታምም ሸዐብ ዲብ ሰርገል ሽቁል ፍድኢት አሳሲ ሰበት ቱ፣ ኩለን እዳራት ደዋይሕ እበ ተአስል እግል ልክደመ ዲብ ተሐሰበ። ዲብ ኩሉ ደረጀት ዕምር ለልትረአዩ ሕማማት ኒፎ ወሩቤላ፣ አጊድ ፍድኢት አውመ ህዬ ረድኢት ሐቆ ገአት እግሎም ምስክና ወሞት ለሰብብ ሕማም መብቅየት ክምሰልቶም ህዬ ተአመረ። እት አቅሊም ምግብ ምን ዮም 22 የናይር እንደ አንበጠ ሕርያን ልጃን ዕሪት መሓክም ደጊት ገብላ። ዲብ ዮም 25 የናይር ዲብ ምዴርያት ጋለ ነፍሒ እዳረት ደዋይሕ ጸሎት ለአግአ ሕርያን ሙዲር ለምዴርየት አሰይድ መሓሪ ዮሐንስ ዲበ ቀደመዩ ተውዴሕ፣ ዲበ ምዴርየት 12 መሓክም ደጊት ዲብ ክድመት ክምሰል ጸንሐያን ለሐበረ፣ ውዛረት ዐድል እበ ገአ ተቅይም ወአግቡይ መትነዛም ሐዲስ ሕርያን እግል ልግባእ ክምሰል ተሐዘ ሐብረ። ቀደም እለ እብ ሰለስ ቆዳት ገቢእ ለዐለ ሽቁል መሓክም ደጊት እብለ እግቡይ መትነዛም ሐዲስ ኦሮት ቃዲ ኦሮት ጌምያይ ቃኑን ለብእቶም ልጃን ዕሪት እግል ልትሐረው ክምሰልቶም እንደ ሐበረ ሰይድ መሓሪ መሻረከት ወአፍሀም ምህም ክምሰልቱ ሸርሐ። ዲብ ሕርያን ለተዐወተው እግል ኢሬና ዲብ ሀበው ሐብሬ ሸዐብ ለአርፈዕዮም ተ መስኡልየት እብ ቀልብ ናስሕ እግል ልሽቀው እባ ክምሰልቶም ገለድ በው። አመነት ሕርያን ልጃን ዕሪት መሓክም ደጊት ዲብ አቃሊም ምግብ አስክ 17 ፌብራይር ዲብ 16 ምዴርየት ክምሰል ገብእ ተአመረ። ምን እዳረት አቃሊም ምግብ እብ አሳስ ለትረከበት ሐብሬ ሐቆለ ሕርያን ዲብ መዲነት አስመረ 15፣ ዲብ ምዴርየት ጋላ ናፍሒ ወሰረጀቃ ክል ምነን ከ12፣ ዲብ ምዴርያት በሬኸ ስዕ እብ ዓመት 48 መሓክም እግል ልትአሰስ ቱ። እግል ለመዳሊት እሊ ሕርያን እሊ ውዛረት ዐድል ዲብ ሐልፈት ሰነት እብ ደረጀት አቅሊም ወምዴርያት እግል ዝያድ 60,000 ሸዐብ አትፋዝዖት ዋድየት ክምሰል ዐለት ልትዘከር። ኤረትርያ ዲብ ሐቀቆት አህዳፍ ሚሌንዩም ለሰጀለት ተዐውቴ እግል ዝያድ ሽቅል ገጽ ቀደም ለተአብል ወዲብ ሰርገል አህዳፍ ዐቦት ዳይመት ዶር ዐቢ ለባ እግል ትግባእ ክምሰል ትስኤ ወዚረት ዓፍየት አሚና ኖር ሕሴን ሸርሐት። ወዚረት አሚና ዲብ ዮም 23 ወ24 የናይር ዲብ መዲነት ዲብ ወግአ ተቅይም ፈርዕ ውዛረት ዓፍየት ዐንሰባ ዲብ አስመዐተ ከሊመት፣ ምን ሰነት 2017 እስክ 2021 ለልአተላሌ አህዳፍ ዐቦት ዳይመት እብ ለትአስል እግል ልሰርገል መዓወነት ኩለን ጀሃት እግል ቲዚድ አትፋቀደት። መስኡል ፈሬዕ ዶክተር ከሰተ ብርሃን ሰለሙን ዲብ ቀደመ ተቅሪር፣ እብ ገአ አትፋዝዖት ብዝሔ ለዲብ መአሰሳት ዓፍየት ለልትፈረጀ እማት ዐቦት ክምሰል ሰጀለ፣ ፍዲት ህዬ 76 ምን ምእት ክምሰል በጽሐ፣ ሕማም ዐደዮ እግል ልንቀስ ምስል አቃሊም ጋሽ በርካ በቀት መዓወነት ጅህድ ገብእ ክምሰል ዐለ፣ ሕማም ገርጀብ ህዬ ሐን መራቀበት ክምሰል አተሐብረ። እት ራቀቦት ለኢለዐዴ ሕማማት ለልትሐመስ ሽቅል ልሰርገል ክምሰል ዐለ፣ ዲብ ሐምስ ምዴርያት እብ ገአ ታየኖት ሕማም ትራኮማ፣ ዲብ ዐድ ተክሌዛን 1.4 ምን ምእት፣ ዲብ ብዕድ ህዬ 1 ምእታይት ክምሰል ጸንሐ፣ ፈሀም ሙጅተማዕ ዲብ ሕማም ቲቪ ሰበት ዐባማ ለሕማም ነቅስ ክምሰል ዐለ ዲብ ቀደመ ተቅሪር ሸርሐ። እት መጃል መታብዐት እብ ደዋ ለመጽእ መሻክል ህዬ አቃሊም ዐንሰበ ምነ አቃሊም ለብዕድ ሱዱር ምንመ ሀላ፣ ዲበ መጽእ ወክድ ዝያድ እግል ልትከደም እቱ ክምሰልቱ ትቀይመ። ምን ሽርከት ዲብ ደንጎባ ምን ሐይዋናት ዲብ አዳም ለልዐዴ ሕማማት መትሐሳር እግል ልትሀይቡ ትፋነው። ሓይሳም ወሓይሳት መጣበለትና ለእግል ልታበዕ ላልኩም አክባር አቱ ሐቆለ ሐጫር መትዐደይ ዲብ አክባር ካርጅ መታብዐትኩም እንሴ። ኔቶ ሩስያ ፍንጌሆም ለጸንሐ ፈርግ እግል ለአጭብቦ ዲብ ዮም 25 የናይር ዲብ ቤልጅዩም ለወደው ህድግ እምበል ነቲጀት ክምሰል ፈግረ ሸርሐ። ክልኤ ለጀህት እብ ፍንቲት ዲብ መጃል ዐስከርየት ምን ሕሜር ሕድ ወኬን ዲብ ውፋቅ ክምሰል ኢበጽሐው ህዬ ተአምረ። እት ናይ ውቁላም ሀይአት ህድግ ኔቶ እግል ሩስያ ጠወሮት አስልሐት ጥውር እግል ጣብጥር ልትላከው ዲህለው ሩስያ ላኪን እድንያይ ቃኑን ለከይድ ክምሰል ኢኮን እንደ ሐበረት ነክረቱ። ቀደም 30 ሰነት ፍንጌ አሜሪካ ወፍንጌሀን ለኢአፍረዮት ለተሐደደ አስልሐት ለከስስ ለትበጽሐት እትፋቅየት ተሐሽም ክምሰል ህሌት ለሸርሐት ሩስያ፣ አሜሪካ ላኪን ለእትፋቅየት እግል ቲኪድ ትዳሌ ክምሰል ህሌት አትዐገበት። ካትብ ኔቶ ጄንስ ስቴለንበርግ፣ አንፋር ድወል ምን ሩስያ እግል ልምጻእ ለቀድር ፈርሀት ዐስከርየት እግል ልክርዓ፣ ሕበር እግል ልክደማ ዲብ ዮም 24 የናይር ክምሰል አትፋቀደ ምነ ተህደግ። እብ ቅድየት ዩክረይን፣ ሶርያ ወብዕድ ዲብ ፍንጌ ክልኢተን ለጀሃት ለትከለቀ ኢመፋህመት ምን ወክድ ዲብ ወክድ ዲብ ልትኬለም መጽእ ክምሰል ሀላመ ተቃሪር ለአክዶ። እት ግብለት ምፍጋር ጸሓይ ብራዚል ዲብ ድዋራት አካን ተዕዲን ሐጺን ለሸቃ ከዛን ዐቢ ሰበት ሰበራ ለዐለ ዲብ ማይ እንደ ትከዐ ምን ልውሕድ 300 ነፈር ምክራዮም ክምሰል ቀዌት ልትሀደግ ህለ። እግል መንገፎ አረይ እበ ገብእ ለሀላ ወራታት አስክ እለ ግናዘት ናይ ስዕ ነፈር ሌጠ ክምሰል ትረከበት ሀይአት መንገፎ ዲብ ለሐብሮ ምስል ወክድ ኩሎም እግል ሊሙቶ ክምሰል ቀድሮመ ፈርሀቶም ሸርሐ ዐለው። ለከዛን ዲብ ሰበረ ዲብ ወክድ ዲብ አካን ለተዕዲን አምኣት ሸቃለ ክምሰል ዐለው ሀይአት ብራዚል ዲብ ሸርሖ ሰበቡ ክምሰል ኢተአመራመ እኩዳም ህለው። ለብቆት ዲብ በዐድ ቀደም እለ ምነ ሳድፍ ጅንስ ብቆት ለዐቤት ከሳር እንሳንየት ለአጅሬት ጋበት ህሌት። ሰነት 2015 ዲብ ግብለት ብራዚል እበ ሳደፈ ብቆት መሰባር ከዛን አርወሐት 19 ነፈር ክምሰል ፈኔትመ ተቃሪር ዘክሮ። ስዊስራ መዲነት ዳቮስ ገብእ ዲበ ዐለ ወዐለ እቅትሳድ ምን ልውሕዳ 75 አንፋር ድወል እድንያይት መነዘመት ትጃረት እትፋቅየት ሕበር ፈረመየ። ለድወል እብ ቀዋኒን ትጃረት እንዴ ትመለከያ እግል ልሽቀያ ዲብ ካቲመ ናይለ ምን ዮም 22 እስክ 25 የናይር ለገአ ወዐላ ዲቡ በወደያሁ ህድግ ፋህመያ። እተ መናሰበት ለድወል ዕላቀት እቅትሳደን ዲበ ተእሲር ለወደ ወራታት ትጃረት ምኑ እግል ልትጀመላ ክምሰልተን መሐብረያ። ፍንጌ አሜሪካ ወቻይና ክሉቅ ለሀላ ኢመፋህመት ትጃረት እብ ደረጀት ዐለም ሽንርብ ሓድግ ክምሰል ሀላመ ለተአደግ። እሊ ክእኒ ዲብ እንቱ፣ ዲበ ወዐላ ለዐባ መትሐሳር እግል ልትሀይቡ ለልስኤ መትባዳል ሓለት ጀው እበ ከስስ ለትበጽሐት መፋህመት ሕበር ክምሰል አለቡመ ተሀደገ። እትሊ ናይ ዮም ዓመት ወዐላ እቅትሳድ የሐዲር ሜርሐት አሜሪካ፣ ፈረንሳ ወብሪጣንያ ርእስ ህድግ ዒማታት አክባር ጋብእ ክምሰል አስመረ ልትአመር። እተ ወዐላ ሜርሐት ድወል ወሕኩማት ለብእቶም ዝያድ 3000 ምሽተርከት ሓድራም ዐለው። ሓይሳም ወሓይሳት መጠበላትና እግል ዮም ምሴት ዱሉይ ለዐለ አክባር ዴለታም ሰላመት ንትርኤ።